ရခိုင်သူရခိုင်သားအပေါင်း အားလုံး သာလီစွပါ။ ရခိုင်ဘာသာ ရေဒီယို အစီအစဉ်ကနေ ကြိုဆိုပါတယ်။ အေနေ့ အစီအစဉ်မှာ အစီအစဉ်မှူးအဖြစ် ကျွန်တော် မျိုးထက် က ဆောင်ရွက်လတ်ဖို့ ဖြစ်ပြီးကေ သတင်းတိကို ကျွန်တော်နှင့်အတူ မစောချမ်းမေက တင်ပြပီးလတ်ဖို့ ဖြစ်ပါတယ်။ ဒေနေ့ ထုတ်လွှင့်ဖို့ သတင်းတိကတော့ခါ တောင်ကုတ်နှင့် မောင်တောမြို့နယ်ရို့မှာ စစ်ကောင်စီတပ်ကို ရခိုင်တပ်တော်က တိုက်ခိုက်ရေအတွက် ထိခိုက်သေဆုံးမှုတိ ရှိရေလို့ သိရပါရေ။ စစ်တွေမြို့ စက်ရုံစုရပ်ကွက်က ဖမ်းဆီးလတ်ရေ ဦးလွင်မောင်သိန်းကို မတရားအသင်း ဆက်သွယ်မှုနှင့် အမှုဖွင့်ထားပြီးကေ စစ်ကောင်စီက ပြင်ဆင် ထုတ်ပြန်လိုက်တေ့ အမျိုးသားပညာရေးဥပဒေကို ရခိုင်ကျောင်းသားသမဂ္ဂက ကြေညာချက် ထုတ်ပြန် ကန့်ကွက်လိုက်တေ့ သတင်းနှင့် ရခိုင်ပြည်မှာ ဝေလ မရှိရေအတွက် ကွမ်းသီး စိုက်ပျိုးသူတိ အခက်အခဲ ရှိနီရေ သတင်းတိကို ထုတ်လွှင့်ပီးလတ်ဖို့ ဖြစ်ပါရေ။ ယွ နောက်ပိုင်းမှာတော့ခါ နေအိမ်တိ ဖြိုဖျက်လိုက်ရရေ ဘူးသီးတောင်မြို့နယ် စစ်ဘေးရှောင်စခန်းက ဒုက္ခသည်တိ အခြေအနေနှင့် ပတ်သက်လို့ ဆက်သွယ်မေးမြန်း ထားစွာတိကို ထုတ်လွှင့်ပီးလတ်ဖို့ ဖြစ်ပါရေ။ အဂုအချိန်က စပြီးကေ တောင်ကုတ်နှင့် မောင်တောမြို့နယ်ရို့မှာ စစ်ကောင်စီတပ်ကို ရခိုင်တပ်တော်က တိုက်ခိုက်ရေအတွက် စစ်ကောင်စီဖက်က အကျအဆုံးတိ ရှိရေ သတင်းတိကို ကိုမျိုးထွန်းက စပြတ် တင်ပြပီးလတ်ဖို့ ဖြစ်ပါရေ။ အကျွမ်းက စောချမ်းမေ ဖြစ်ပါရေ။ ရခိုင်ပြည် တောင်ကုတ်နှင့် မောင်တောမြို့နယ်ရို့မှာ စစ်ကောင်စီတပ်တိကို ရခိုင်တပ်တော်က တိုက်ခိုက်ခရေအတွက် စစ်ကောင်စီဖက်က အသေအပျောက်နှင့် ထိခိုက်ဒဏ်ရာရစွာတိ ဟိရေလို့ ဒေသခံတိက ပြောပါရေ။ နိုဝင်ဘာလ 1 ရက်နေ့ မိုးထ 8 နာရီလောက်မှာ သံတွဲ-တောင်ကုတ် ကားလမ်းနားက သာကေတဘောင်ရွာနားမှာ အင်အား 30 လောက် ဟိရေ စစ်ကောင်စီစစ်ကြောင်းတစ်ခုကို ရခိုင်တပ်တော်က မိုင်းဆွဲ တိုက်ခိုက်ခရေအတွက် စစ်ကောင်စီဖက်က အနည်းဆုံး 10 ကျော် သေဆုံးခပြီးကေ ဒဏ်ရာရသူ တချို့ ဟိရေလို့လည်း ဒေသခံတိက ပြောပါရေ။ ညပိုင်း တိုက်ခိုက်ခံရပြီး မိနစ်ပိုင်းအကြာမှာ တောင်ကုတ် အခြေစိုက် စစ်ကောင်စီစခန်းတိက လက်နက်ကြီးတိ ပစ်ကူ ပီးခရေပိုင် စစ်ကားတချို့လည်း ထွက်ပြေး ရောက်ဟိလာရေလို့ ဒေသခံတိက ပြောပါရေ။ ယ နောက်ပိုင်းမှာ စစ်ကောင်စီတပ်က အနီးအနားမှာ ဟိရေ ရွာတိက လူတိကို ခေါ်ယူပြီးကေ သတိပီးခရေအတွက် တချို့မှာလည်း တိမ်းရှောင်နေကဲ့ရရေလို့ ဆိုပါရေ။ အလားတူ နိုဝင်ဘာလ 2 ရက်နေ့ မိုးထပိုင်းကလည်း မောင်တောမြို့နယ် မြောက်ပိုင်း ကျွဲတောင်ဘောင်ရွာအနားမှာ ရိက္ခာပို့ဖို့ လာရေ စစ်ကောင်စီတပ်ကားကို ရခိုင်တပ်တော်က မိုင်းခွဲ တိုက်ခိုက်ခပါရေ။ ယင်း တိုက်ခိုက်မှုမှာလည်း စစ်ကောင်စီတပ်က သုံး ယောက် သေပြီးကေ အရာရှိ အပါအဝင် အနည်းဆုံး ခြောက် ယောက်လောက်မှာလည်း ဒဏ်ရာရ ဟိခရေလို့ ဒေသခံတိက ပြောပါရေ။ ယင်း အပြင် ပလက်ဝမြို့နယ် မရစ်ဝရွာနားမှာလည်း နိုဝင်ဘာလ 2 ရက်နေ့ မိုးထပိုင်းကပင် ရခိုင်တပ်တော်နှင့် စစ်ကောင်စီတပ်ရို့ တိုက်ပွဲတိ ဖြစ်ပွားနီရေလို့ ဒေသခံတိက ပြောပါရေ။ စစ်တွေမြို့ စက်ရုံစုရပ်ကွက်က ဖမ်းဆီးလတ်ရေ ဦးလွင်မောင်သိန်းကို စစ်ကောင်စီတပ် အရာရှိတစ်ယောက်က တရားလို လုပ်ပြီး မတရားအသင်း ဆက်သွယ်မှု ဥပဒေ ပုဒ်မ 17 နှင့် အောက်တိုဘာလ 31 ရက်နေ့က စစ်တွေခရိုင်တရားရုံးမှာ ရုံးထုတ်ခရေလို့ သိရပါရေ။ ယ ပိုင် ရုံးထုတ်ခကေလည်း တစ်စုံတစ်ရာ စစ်ဆေးမှု မရှိရေပိုင် နောက်ထပ် နိုဝင်ဘာလ 14 ရက်နေ့ကို ရုံးချိန်း ပီးလိုက်ရေလို့ သူနှင့် နီးစပ်သူတစ်ယောက်က အဂုပိုင် ပြောပါရေ။ နောက်သူကို မိကေ တရားစွဲတာမရေ 17 နဲ့ တရားစွဲတာမရေ။ တရားစွဲတာမိကေ နောက်ရုံးချိန်း တစ်ချက် နောက်ရုံးချိန်း ပီးလိုက်တော့ အခုလေ စစ်ဆေးမေးမြန်းမှုတိ မရှိလေ။ ဦးလွင်မောင်သိန်းနှင့် အိမ်ရှင်မဖြစ်သူရို့ကို လွန်ခရေ အောက်တိုဘာလ 5 ရက်နေ့ ည 11 နာရီလောက်မှာ အစ္စလာမ် စစ်တယ်လို့ အကြောင်းပြပြီး ဖမ်းဆီးလတ်စွာ ဖြစ်ပြီးကေ အိမ်ရှင်မဖြစ်သူကို နောက်တစ်ရက် အောက်တိုဘာလ 6 ရက်နေ့မှာ စစ်တွေမြို့ အမှတ် 1 ရဲစခန်းက ပြန်လွှတ်ပီးလိုက်ကေလည်း ဦးလွင်မောင်သိန်းကိုတော့ခါ ပြန်လို့ လွှတ်ပီးစွာ မရှိပေ အဂုပိုင် အမှုဖွင့်ထားစွာ ဖြစ်ပါရေ။ ဦးလွင်မောင်သိန်းကို အောက်တိုဘာလ 19 ရက်နေ့ကမှ စစ်ထောက်လှမ်းရေး စရဖက ရဲလက်ကို လွှဲအပ်ပီးခစွာ ဖြစ်ပြီးကေ စရဖက နှိပ်စက်ထားရေအတွက် ဦးလွင်မောင်သိန်းမှာ နမ်းရိုးတစ်ချောင်းလည်း အနာရနေပြီးကေ လက်ရှိမှာ စစ်တွေ အမှတ် 1 ရဲစခန်းမှာ ထိန်းသိမ်းထားရေလို့ သူနှင့် နီးစပ်သူက ပြောပါရေ။ အိမ်ရှင်မဖြစ်သူ ဒေါ်ဦးခင်သိန်းကတော့ခါ ကျန်းမာရေး မကောင်းရေအပြင် နယ်ကို ရောက်ရှိနီရေအတွက် ရုံးချိန်းကို မသိလိုက်ရလို့ အဂုပိုင် ပြောပါရေ။ မမလည်း နေမကောင်းလို့လေ နေမကောင်းရပြီးသားကေ မမက နယ်မှာဆိုခါ မဝင်နေ ချိန်းထားလို့ ရုံးချိန်းလို့ ပြောရေ။ ညက ချိန်း ည မလွှတ်လိုက်ရ သူကတော့ခါ ကျန်းမာရေးတော့ ကောင်းမကောင်းဆောင်လို့ ပြောရေ။ ဆောင်လည်း ခံထားပြီး ရုံးကိုလည်း ညီမ မမတို့ ကြား မသိရ ရဲတစ်ယောက်ကလေ မမတို့တော့ ငါ့ကို ဆဲလာရေလေ။ ဦးလွင်မောင်သိန်းမှာ ပေါက်တောမြို့နယ် ဂေါ်ချောင်းရွာ ဇာတိဖြစ်ပြီးကေ မကြာသေးခင် လပိုင်းလောက်က စစ်တွေမြို့ စက်ရုံစုရပ်ကွက်ကို ပြောင်းလာနေစွာ ဖြစ်ပြီးကေ သစ်လုပ်ငန်း လုပ်ကိုင်နေသူ ဖြစ်တယ်လို့ သိရပါရေ။ စစ်ကောင်စီတပ်က ရခိုင်ပြည်မှာ ကုန်းလမ်း ရေလမ်းတိကို ပိတ်ထားရေအတွက် ဝေလ မဟိလို့ မင်းပြားနှင့် မြောက်ဦးမြို့နယ်က ကွမ်းသီးခြံပိုင်ရှင်တိမှာ အခက်ကြုံနေကဲ့ရရေလို့ သိရပါရေ။ အရင် နှစ်တိက ကွမ်းသီးအခြောက် တစ်မုတ်ကို ကျပ် 2 သိန်းကျော် ဟိခကေလည်း ဒေနှစ်မှာတော့ခါ လာဝယ်ရေ လူတိလည်း မဟိရေပိုင် ဈေးကလည်း တစ်မုတ်ကို 1 သိန်း 8 သောင်းလောက် ရာဟိရေလို့ မင်းပြားမြို့နယ်က ကွမ်းသီးခြံပိုင်ရှင် တစ်ယောက်က ပြောပါရေ။ မင်းပြားမြို့နယ်မှာ နရံ၊ ကဒိုဆိတ်၊ သေဒါနှင့် ခရစ်တုံ စရေ ရွာတိမှာ ကွမ်းသီးတိကို စီးပွားအဖြစ် စိုက်ပျိုးကဲ့စွာ ဖြစ်ပြီးကေ မြောက်ဦးမြို့နယ်က ကြတွေး၊ မြောက်ဗွေနှင့် တန်းပန်းကြီး စရေ ရွာတိမှာလည်း စီးပွားအဖြစ် စိုက်ပျိုးကဲ့စွာ ဖြစ်ပါရေ။ အဂုပိုင် ဈေးမဟိ ဖြစ်နေပြီးကေ လာဝယ်သူတိလည်း အရင်ကပိုင် မဟိစွာက လမ်းတိကို ပိတ်ထားပြီးကေ ကုန်ပစ္စည်းတိကိုလည်း သယ်ယူဖို့ မရရေအတွက် ဖြစ်နေရေလို့ ယင်း ကွမ်းသီးခြံပိုင်ရှင်က ပြောပါရေ။ ဒေနှစ် ဇွန်လနှင့် ဇူလိုင်လတိမှာ တရုတ်နိုင်ငံက ကွမ်းသီးအစိမ်း အနုတိကို ဈေးကောက်ပြီး ဝယ်ယူခရေအတွက် ကွမ်းသီးထွက်တေ ရာသီမှာ ဈေးကောက်ရနိုင်ရေလို့ ကွမ်းသီးခြံပိုင်ရှင်တိက မျှော်လင့်ခကေလည်း လဟိအချိန်မှာ ဝယ်ဖို့လူတောင် မဟိ ဖြစ်နေရေလို့ ဆိုပါရေ။ အရင်က ရခိုင်ပြည်ကထွက်တေ ကွမ်းသီးခြောက်တိကို ဘင်္ဂလားဒေ့ရှ်နိုင်ငံကို နယ်စပ်ကုန်သွယ်ရေးက တစ်ဆင့် တင်ပို့ခွင့် ရခကေလည်း အဂုအခါ နယ်စပ်ကုန်သွယ်ရေးမှာလည်း လမ်းတိကို ပိတ်ထားရေအတွက် ရပ်တန့်ရဖို့ အနေအထားမှာတောင် ဟိနေရေလို့ စီးပွားရေးသမားတိက ပြောပါရေ။ စစ်ကောင်စီက ပြောင်းဆောင်ထုတ်ပြန်လိုက်တဲ့ အမျိုးသားပညာရေးဥပဒေကို အောက်တိုဘာလ 29 ရက်နေ့က ထုတ်ပြန်စောမှာ မြန်မာစကားကို စာသင်ခန်းသုံးဘာသာအဖြစ် အသုံးပြုရဖို့ဆိုတဲ့ အချက်ပါဝင်ရေအတော့ ရခိုင်ကျောင်းသားသမဂ္ဂက အောက်တိုဘာလ 30 ရက်နေ့မှာ ကြေညာချက်ထုတ်ပြန် ကန့်ကွက်ခါပါရေ။ ယွန်းဥပဒေ ပြင်ဆင်ချက်စော မြန်မာနိုင်ငံက ဗမာမဟုတ်တဲ့ တခြားတိုင်းရင်းသားလူမျိုးတိ မိခင်ဘာသာစကားကို ပျောက်လောက်အောင် ရည်ရွယ်ပြီး လုပ်ဆောင်စော ဖြစ်တယ်လို့ ရခိုင်ကျောင်းသားသမဂ္ဂက ကြေညာချက်မှာ ဖော်ပြထားပါရေ။ အရင်က အမျိုးသားပညာရေးဥပဒေ ပုဒ်မ 43 ပုဒ်မခွဲ (ခ) မှာ အခြေခံအဆင့်မှာ လိုအပ်ကေ တိုင်းရင်းသားဘာသာစကားကို မြန်မာဘာသာစကားနဲ့အတူ သင်ကြားနိုင်ရေလို့ ပြဋ္ဌာန်းခါခဲ့လေ အခုထုတ်ပြန်လိုက်တဲ့ ဥပဒေမှာ မြန်မာစကားတစ်ခုတည်းကို စာသင်ခန်းသုံး သင်ကြားရေးဘာသာအဖြစ် အသုံးပြုရဖို့လို့ ဖော်ပြထားစော ဖြစ်ပါရေ။ ယွန်းအပြင် တိုင်းဒေသကြီး သို့မဟုတ် ပြည်နယ်တိမှာ တိုင်းရင်းသားဘာသာစာပေနဲ့ ဘာသာစကား သင်ယူမှုကို သက်ဆိုင်ရာ တိုင်းဒေသကြီး ပြည်နယ်အစိုးရ အစီအစဉ်နဲ့ အခြေခံမူလတန်းက စပြီး အကောင်အထည်ဖော်ပြီးကေ အဆင့်ဆင့် တိုးချဲ့နိုင်ရေလို့ မူလက ပြဋ္ဌာန်းထားခဲ့လေ အခုပြင်ဆင်ချက်မှာ တိုင်းဒေသကြီးနဲ့ ပြည်နယ်တိမှာ တိုင်းရင်းသားဘာသာစကား သင်ယူမှုကို သက်ဆိုင်ရာ တိုင်းဒေသကြီးနဲ့ ပြည်နယ်အစိုးရ အစီအစဉ်နဲ့ အခြေခံမူလတန်းအဆင့်မှာ ဆောင်ရွက်နိုင်ရေလို့လေ ယွန်းပြင်ဆင်ချက်မှာ ပြဋ္ဌာန်းထားပါကြောင်း တင်ပြရင်း ဒီနေ့ သတင်းအစီအစဉ်ကို ဒီမှာ ရပ်နားလိုက်ပါရေ။ အခုစပြီးကေ ဘူးသီးတောင်မြို့မှာ နေအိမ်တိ ဖြိုဖျက်လိုက်ရရေ စစ်ဘေးရှောင်တိ လက်ရှိအခြေအနေအကြောင်းနဲ့ ဆက်သွယ်မေးမြန်းထားစောတိကို ထုတ်လွှင့်ပေးလာဖို့ ဖြစ်ပါရေ။ ရခိုင်ပြည် ဘူးသီးတောင်မြို့ ရန်အောင်မြေ ဘုန်းကြီးကျောင်းနားမှာ ခိုလှုံနေခဲ့တဲ့ စစ်ဘေးရှောင်ဒုက္ခသည်တိ နေထိုင်ခဲ့တဲ့ အိမ်တိကို စစ်တပ်ပိုင်မြေမှာ နေထိုင်ရေလို့ဆိုပြီး စစ်တပ်နဲ့ မြို့နယ်အထွေထွေအုပ်ချုပ်ရေးမှူးတို့က ဖိအားပေး ဖြိုခိုင်းခရေအတွက် စစ်ဘေးရှောင်နေအိမ် 40 ကျော်ကို ဖြိုဖျက်လိုက်ရပြီးကေ ရာနဲ့ချီတဲ့ စစ်ဘေးရှောင်တိမှာလည်း အခုအခါ နေထိုင်ဖို့ အခက်အခဲဖြစ်နေခဲ့ပြီးကေ ဖြစ်သလို နေထိုင်နေကြရတယ်လို့ သိရပါရေ။ လက်ရှိအချိန် ယင်းပိုင်အိမ်တိကို ဖျက်ပစ်လိုက်ရတဲ့ စစ်ဘေးရှောင်တိ ဇာပိုင်နေထိုင်ခဲ့ပါရေလေလို့ ရန်အောင်မြေ ဒုက္ခသည်စခန်းမှာ နေထိုင်သူတစ်ယောက်ကို ဆက်သွယ်မေးကြည့်တဲ့အခါ သူက အခုပိုင် စပြောပါရေ။ အရင်ခါဆိုရင် သဘောကျလို့ နေပါ။ အခုက ယနေရာက အိမ်ခြေ 50 ကျော်လောက် ရှိပါမလား။ ဗျူဟာပိုင်ပါလေ။ ယပိုင်မှာ စိုးရိမ်ကောင်းကောင်းမုန်းနာနေပြီး ဒီအခု ရန်အောင်မြေ ဘုန်းကြီးပိုင်မြေမှာ သူတို့က ပြန်ရောနေပြီး ဝင်နေစော်ကားရေ 21 စု။ နောက်ထပ်နေပြီး သူတို့က နေရာ လောလောဆယ်မှာ နေရာမရဘူး။ အပြင်ကို ထုတ်ခေါ်ပြီး မိသားစုအိမ်ပြီး နောက်ထပ်နေပြီး ပဲ ငှားလို့ နေရစော်ပါလေ။ ယပဲ ငှားလို့ နေရစော်ကလေးတော့ ရှိပါမလား။ သူတို့ ဒီလောက်ဟာ ပြန်ဝင်လာဖို့ ယင်းနေရာစွာ လွန်ခဲ့တဲ့ နှစ်ပေါင်း 20 လောက်ကမှ စစ်ကောင်စီတပ်က ပိုင်ဆိုင်ထားတဲ့ မြေတိဖြစ်တဲ့အတွက် နေအိမ်တိကို မဖျက်ဆိုကေ ကျူးကျော်သူတိအဖြစ် အရေးယူဖို့လို့ စစ်ကောင်စီတပ်က စခန်းတာဝန်ရှိတဲ့သူတိကို ခေါ်ယူခြိမ်းခြောက်ခရေအတွက် အောက်တိုဘာလ 31 ရက်နေ့မှာ နေအိမ်တိကို ဖြိုဖျက်ပစ်လိုက်ရစွာ ဖြစ်ပါရေ။ ယင်းပိုင်နေအိမ်တိကို ဖြိုဖျက်ပစ်လိုက်ရတဲ့အတွက် စစ်ဘေးရှောင်တချို့မှာ မြို့ထဲမှာ အိမ်ငှားနေကြရပြီးကေ မိသားစု 20 ကျော်ကတော့ခါ ရန်အောင်မြေ ဘုန်းကြီးပိုင်မြေက စခန်းမှာ လာရောက်ခိုလှုံနေခဲ့တယ်လို့ ဆိုပါရေ။ လတ်တလောအချိန်မှာ သူတို့တိအတွက် နေထိုင်ဖို့နေရာ၊ အစားအသောက်နဲ့ ဆောင်းရာသီ ဝင်လာပြန်ဖြစ်တဲ့အတွက် အဝတ်အထည်တိလည်း လိုအပ်နေတယ်လို့ ဆိုပါရေ။ အခု ဇာတိ လောလောဆယ်မှာ လိုအပ်နေပါလေဆိုရင် သူတို့တိ အတိကျရတာဟာ သူတို့တိအတွက်ပါ အိမ်ယာမြေ လိုအပ်တယ်။ ဒီက အိမ်လိုအပ်တယ်။ စားနပ်ရိက္ခာ လိုအပ်တယ်။ ကဲ အတွက်ပါလေ။ သူတို့တိက မြေပေါ်မှာ ယပဲ စာသင်ကျောင်းတိမှာဆိုလေတော့ ကွက်ကလိုက်တိမှာ အိပ်လို့မရ။ သူတို့တိကနေပဲ ဇာပဲဆိုရပါလေ ဆောင်းရာသီဆိုကေ သူတို့တိလည်း ယနေရာတိမှာ ကွက်ကလိုက်တိမှာတော့ နေလို့ရပါဖို့ မထင်ပါ။ လွန်ခဲ့တဲ့ ဇူလိုင်လကပင် စစ်ကောင်စီက စစ်ဘေးရှောင်စခန်းတိကို ရိက္ခာထောက်ပံ့မှု ရပ်တန့်ထားပြီးကေ တခြားလူမှုအဖွဲ့အစည်းတိနဲ့ နိုင်ငံတကာအဖွဲ့အစည်းတိကိုလည်း ရိက္ခာနဲ့ တခြားလူမှုအကူအညီတိ မထောက်ပံ့ဖို့ ဟန့်တားထားတဲ့အတွက် တချို့မှာ နေရပ်ပြန်စွာတိ ရှိရေလို့လည်း သူက အခုပိုင် စပြောပါရေ။ ရွာကို ကျွန်တော်တို့မှာဆိုရင် ခဏလပိုင်းကပေါ့ နေပြီး ကျွန်တော်တို့ မြန်မာနိုင်ငံမှာ ကယ်ဆယ်ရေးမရှိဆိုပြီး အစိုးရက ထုတ်ပြန်ထား မဟုတ်ပါလား။ ယအတွက်နာ နေပြီး ရွာကို ပြန်ရ ရွာတိကတော့ဟာ စည်တောင်တို့တိ ကံပေါင်တို့တိ နောက်ထပ်နေပြီး ရွာတိ ရှိပါရေ။ ယရွာတိကတော့ဟာ စိုးရိမ်လို့ စိုးရိမ် တစ်ခုလည်းမရ တူတူကို ပြန်လာဟာတူလို့ ရှိပါရေ။ နောက်ထပ်နေပြီး မြို့ထဲကို ယပဲ လောလောဆယ် ယာယီ ယပဲ ဝင်လာဟာလို့ ရှိပါရေ။ ဒီမှာလည်း ကျွန်တော်မပြောဖို့ဆိုတော့ဟာ ကားရှင်ငါရှင် မုန်းစဲလည်းမရ ဘုန်းကြီးပိုင်မြေမှာဆိုတော့ ယပဲတော့ ဝင်ဟာတူလို့ ရှိပါရေ။ အခုတော့ဟာ သူတို့တိက အခြေအနေမှာ မူတည်ပြီး ပြန်ဝင်ဖို့ဆိုပြီး ယပဲ အကြောင်းကြားနေတယ် ရှိပါရေ။ ဒီ စဉ့်ကူးတော်အုပ်စု တိုင်းရင်းသား လေးရွာ ရှိပါရေ။ ဘင်္ဂလီက နှစ်ရွာ ရှိပါရေ။ ဘင်္ဂလီတော့ဟာ ကျွန်တော်တို့တော့ဟာ မပြောလိုပါ။ ဒီ တိုင်းရင်းသား လေးရွာက ဒီ စဉ့်ကူးထောင်၊ ဥယျာဉ်သာ၊ ဆချောင်းတောင်၊ သရပျောင်ဆို သရပျောင်ကတော့ သရပျောင်အုပ်စုပါ။ ကျွန်တော်တို့ ဒီ တိုင်းရင်းသား လေးရွာက ဒီ စဉ့်ကူးထောင်အုပ်စုမှာ လေးရွာ၊ သရပျောင်မှာတော့ သရပျောင် တစ်ရွာ ရှိပါရေ။ ယရွာတိတော့ ရွာကို ပြန်လို့မရပါ။ မြို့ထဲမှာ အိမ်ငှားနေကြရတဲ့သူတိမှာလည်း မကြာခင်အချိန်အတွင်းမှာ လူမှုရေးအခက်အခဲတိ ဖြစ်လာနိုင်ရေလို့လည်း သူ့အမြင်ကို အခုပိုင် စပြန်ပြောဆိုလာပါရေ။ မြို့ထဲမှာက မိသားစုအတိုင်းအတာနဲ့ ရပိုင် ခုနစ်ယောက်လောက်ဆိုရင် ပြဿနာဖြစ်လာပါဖို့။ ရပိုင် ပြဿနာမျိုးကုန်ပါဖို့လေဆိုရင် မီးဖိုချောင်တိနဲ့ ပြဿနာဖြစ်လာဖို့၊ နောက်ပိုင်း လစာတိနဲ့ ပြဿနာဖြစ်လာပါဖို့။ ယတွက်န ဒေဘုန်းကြီး မြန်မာတကွက်ချေ ရဟာလေတော့ သူရို့မှာ ရပိုင် ချပါဖို့လေ၊ ကိုယ့်အိမ်မှာကိုယ် အဆင်ပြေသလောက်ပါလေ။ ရပိုင်ပဲ နေချင်ပါမလို့။ ရခိုင်ပြည်မှာ တကျော့ပြန်ဖြစ်ပေါ်လာရေ တိုက်ပွဲတိကြောင့် နေရပ်စွန့်ခွာလာရသူ 9000 နီးပါး ဟိရေလို့ ကုလသမဂ္ဂ လူသားချင်းစာနာမှုဆိုင်ရာ ညှိနှိုင်းပေါင်းစည်းရေးရုံးက ထုတ်ပြန်ထားပြီးကေ တချို့မြို့နယ်က စစ်ဘေးရှောင်တိကိုလည်း စစ်ကောင်စီတပ်က ပွင့်လင်းရာသီမှာ နေရပ်ကို ပြန်ခဲ့ဖို့ ဖိအားပေးစွာတိလည်း ဟိနေရေလို့ သိဟိရပါကြောင်း တင်ပြရင်း အေန့ ရခိုင်ဘာသာ ရေဒီယိုအစီအစဉ်ကို အေမှာ ရပ်နားလိုက်ပါရေ။